ବଲାଙ୍ଗୀରରେ ଭାଇ ଜିଉନ୍ତିଆ ବ୍ରତ ନିଷ୍ଠାର ସହ ପାଳିତ ହୋଇଯାଇଛି। ଭଉଣୀମାନେ ନିଜ ଭାଇଙ୍କ ଦୀର୍ଘ ଆୟୁଷ ଓ ମଙ୍ଗଳ କାମନା କରି ଏହି ବ୍ରତ ପାଳନ କରିଛନ୍ତି। ବ୍ରତ ପାଳନ ପାଇଁ ଭଉଣୀମାନେ ଦିନସାରା ନିର୍ଜଳା ଉପବାସରେ ରହି ଦୁବ, ଅରୁଆ ଚାଉଳ, ଜିଉନ୍ତିଆ ଗୁଡ଼ରେ ପଗାଯାଇ ଲିଆ ଯୋଗାଡ଼ ସହ ବିଭିନ୍ନ ଫଳମୂଳ ନେଇ ପୂଜା କରିଛନ୍ତି। ଦୁର୍ଗାଷ୍ଟମୀ ତିଥିରେ ପାଳିତ ଏହି ବ୍ରତରେ ମା ଦୁର୍ଗାଙ୍କୁ ପୂଜା କରାଯାଇଛି। ଏହି ବ୍ରତ ପାଳନ ଦ୍ୱାରା ଭାଇଙ୍କ ଦୀର୍ଘ ଆୟୁଷ ଓ ମଙ୍ଗଳ ହୁଏ ବୋଲି ହିନ୍ଦୁ ଧର୍ମରେ ବିଶ୍ୱାସ ରହିଛି। ସହରର ବିଭିନ୍ନ ପଡ଼ାରେ ହେଉଥିବା ପୂଜା ମଣ୍ଡପ ସହ ବିଭିନ୍ନ ପଡ଼ାରେ ମହିଳାମାନେ ଏକତ୍ରିତ ହୋଇ ଭାଇ ଜିଉନ୍ତିଆ ବ୍ରତ ପାଳନ କରୁଛନ୍ତି। ଏଟା ପ୍ରତିବର୍ଷ ଅଷ୍ଟମୀ ଦିନ ଭାଇ ଜିଉନ୍ତିଆ ଆମର୍ ଇଆଡ଼େ କରାଯାଏସି। ୱେଷ୍ଟର୍ଣ୍ଣ ଓଡ଼ିଶାର ଏଟା ଗୁଟେ ବଡ଼୍ ପର୍ବ। ଆଉ ସବୁ ଭଉଣୀମାନେ ଭାଇମାନଙ୍କର ଶୁଭ ମନାସି, ତାଙ୍କର ଦୀର୍ଘାୟୁ କାମନା କରି, ତାଙ୍କର ମଙ୍ଗଳା କାମନା କରି ନିର୍ଜଳା ଉପବାସ କରସନ୍ ପୁରା। ନିର୍ଜଳା ଉପବାସ ରହିକିରି ରାତିରେ ସବୁ ସେ ଲିଆ, ନଡ଼ିଆ, 108 ଦୁବ, ଫୁଲ, ଅରୁଆ ଚାଉଳ ସବୁ ଆଣିକିରି ଇନ ଅଷ୍ଟମୀରେ ଦୁର୍ଗାଙ୍କୁ ପୂଜା କରସନ୍, ଭାଇମାନଙ୍କର ମଙ୍ଗଳ କାମନା କରସନ୍। ଇଟା ଇ ବାହାନାରେ ଯେତ୍କି ଝିଅ, ଭଉଣୀମାନେ ବାହା ହେଇକିରି ସବୁ ବାହାରେ ଥିସନ୍, ବହୁତ ବାହାରେ, ସେମାନେ ଇ ବାହାନାରେ ଆସିକିରି ସମସ୍ତଙ୍କୁ ନିଜର୍ ପରିବାର, ଭାଇ ବନ୍ଧୁ କୁଟୁମ୍ବ ସହିତ ମିଶିକିରି ସମ୍ପର୍କ ସ୍ଥାପନ କରସନ୍ ଆଉ ଭାଇମାନଙ୍କର ଶୁଭ ମନାସିକିରି ସେମାନଙ୍କର ଦୀର୍ଘାୟୁ କାମନା କରସନ୍। ଆଉ ତାର୍ ଆର୍ ଦିନ ସକାଳୁ ଫେର୍ ଚକି କାଢ଼ିକିରି ଆସିକିରି ପୁରା ନିଜଳା ଥିସନ୍। ଏଥିରେ କିଛି ତାର୍ମାନେ ଖାନା ପିନା କିଛି କରା ନାଇଁ ଯାଏ। ତାପରେ ଭଉଣୀମାନେ ଭାଇମାନଙ୍କୁ ଯାହା ତାଙ୍କର ଶକ୍ତି ଅନୁସାରେ ଯାହା ଦେବେ, ଆଉ ସେ ଦୁବରେ ବନ୍ଦେଇକରି ସେମାନଙ୍କୁ ଶୁଭ ମନାସିବେ, ଆଉ ତାପରେ ଯାଇକିରି ସେମାନେ ଜଳପାନ କରବେ କି ଯାହା ଖାଇବେ। ଯିଏ ଯେତ୍କି ଆଣିପାରଲା ଆଉ, ଯିଏ ଯେତେ ଆଣିପାରଲା, ଆଠ ପ୍ରକାର ନଅ ପ୍ରକାର ଯେତେ ଆଣଲେ ଆଉ। ବିନତି ମିଶ୍ର, ମାଲପଡ଼ାର। ଆଉ ଇ କୋଠିରେ ଆମେ ଏହେଦେକା ଭାଇଜୁନ୍ତିଆ କରୁଛୁଁ। ଭାଇମାନକର୍ ଭଲ୍ ଲାଗି, ମଙ୍ଗଲ୍ ଲାଗି ଆମେ ଉପାସ ରହିଥିସୁଁ। 108 ଦୁବ୍ ଆଉ ଗୁଟା ଗୁଟା 108 ଚାଉଲ୍, ସେଟା ମାଇକରି ଇନର୍ ମେନ୍ ଜିନିଷ୍ ହଉଛେ ଦୁବ୍ ଜୁନ୍ତିଆ ଯୁଗାଡ଼୍, ଯେନ୍ଟାକି ଆମେ ଗୁଡ଼୍ରେ ତିଆରି କରିଥିସୁଁ। ଯୁଗାଡ଼୍ ଦୁବ୍ ଜୁନ୍ତିଆ ହଉଛେ ଇନର୍। ଆର୍ ଆମେ ଯେନ୍ ମାନେ ପ୍ରକୃତିରୁ ବି ଆମେ ଆନିଥିସୁଁ, କାଣା ସେଟା ମାନେ ଫଳ ମାନେ ଆମେ ଏନ୍ତା ସେଓ ହେନ୍ତା ନୁହେଁ, ମାନେ ଆମେ ଯେନ୍ଟା ସିଜନାଲ୍ ଫଳ ବୋଲିକରି କହୁଛୁଁ, ଋତୁକାଳୀନ ଫଳ ବୋଲିକରି କହୁଛୁଁ, ଆମେ ସେଟାକେ ପହେଲା ମା'ଙ୍କୁ ଅର୍ପଣ କରିକରି ତାର୍ପରେ ଆମେ ଯେନ୍ଟା ବ୍ୟବହାର୍ କରସୁଁ। ଆଉ ଗୁଟେ ଜିନିଷ୍ ଏଥିରେ ଆମେ ତ ଉପାସ ରହିଥିସୁଁ, ଆମେ ତାର୍ପରେ ଚକି କାଢ଼ି ଯାଏସୁଁ, କାକୁଡ଼ିର ଚକି କାଢ଼ସୁଁ, ଅଫା ମାନଙ୍କ କାଠି ଦେଇକରି ସେଥିରେ ଚକି କାଢ଼ସୁଁ। ଆଉ ପୁରା ଉପାସ ଥିସୁଁ। ସକାଲରୁ ଫେର୍ ଭାଇମାନକେ ବନ୍ଦାସୁଁ, ତାଙ୍କୁ ନୂଆ ଲୁଗା ଦେଇକରି, ନୂଆ କପଡ଼ା ଦେଇକରି, ନୂଆ ଶାଢ଼ୀ ଆମେ ନିଜେ ବି ପରିଧାନ କରସୁଁ, ତାଙ୍କୁ ବି ଆମେ ଦେସୁଁ। ଆଉ ସକାଲୁ ଯାଏସୁଁ ବନ୍ଧେ, ସେଟା ବି ଚକି ଗାଡ଼ି କରି ଆମେ ବନ୍ଧେ କରି କରି ପୂଜା କରସୁଁ, ଗୁଟେ ବାଲୁକା ପୂଜା କରସୁଁ, ବାଲିର ଗୁଟେ ବେଦି ବାହିର କରସୁଁ, ସେନେ ଅଫାମାନଙ୍କ କାଠି ଦେଇକରି ସେନେ ପୂଜା କରସୁଁ, କାକୁଡ଼ିର ଚକି ଗାଡ଼ି କରି ଘରକେ ପେଲା ବେଲା ଭାଇମାନକେ କରସୁଁ। ବନ୍ଦାଲା ପରେ ଯାଇକରି ମାନେ ଆମର୍, ଆର୍ ଇ ପର୍ବର ଗୁଟେ ବିଶେଷତ୍ୱ ହେଉଛେ, ଭାଇ ଭଉଣୀଙ୍କର ଯଦି କିଛି ବି ମନାନ୍ତର ମତାନ୍ତର ଥାଏ, ମାନେ ଗୁଟେ ବର୍ଷରେ ଇଟା କଟି ଯାଏସି। ଆର୍ ଭଉଣୀ ଭାଇ ଘରକେ ଆଏସି, ଆଉ ଭାଇ ଭଉଣୀର ସେଇ ସ୍ନେହ ସମ୍ପର୍କଟା ଫେର୍ ଯୁଡ଼ି ହେଇଯାଏସି, ମାନେ ସେ ଜିନିଷଟା କଟି ଯାଏସି। ଇତାର ମେନ୍ ମହତ୍ୱ ହଉଛେ ଭାଇ ଜୁନ୍ତିଆର ଯେ ଭାଇ ଭଉଣୀର ସ୍ନେହ ସମ୍ପର୍କଟା। ଆଉ ସେଟା ମା'ଙ୍କର ପାଖରେ ଆମେ ସେ ଆଶୀର୍ବାଦଟା ମାଗସୁଁ ଯେ ଆମର ଭାଇମାନକେ ତୁମେ ଭଲ୍ ରଖିଥୁନ୍, ମା'ଙ୍କର ଆଶିଷ ମାଗସୁଁ, ମାନେ ଆଶୀର୍ବାଦଟା ମାଗସୁଁ। ବଲାଙ୍ଗୀର ଅଞ୍ଜୁ ପୃଷ୍ଟିଙ୍କ ରିପୋର୍ଟ, ବିଶ୍ୱବିଜୟ ନ୍ୟୁଜ୍ ଓଡ଼ିଶା।